ሳቢና ፒክቸርስ። ፈረጅ፣ ማለ ምሴት ለዳበጥናሁ በርካይ ወትሓልቼቱ። በርካይ? لا حول ولا قوة። ልብዬ እግል አተግነ ወእንታቸ ግሳረ መለኮ። ዋና ልብዬ እግል ሳሬ እግል አስምጨ መገሴ ከልሐሽኬን ለክሌኮ። አለም፣ አነ እግል ይቅረበከ ለመሰስል ለአዳም ፈርህ ገብአ እንዲኮን። ማለ ለተተለው እተ አምሴክም በርካይ። لا حول ولا قوة إلا بالله። ዋታ ሓልቱ ግል ዓፋ በርካይ ለውሽውሽቱ። كفيك، كفيك شمبلاي. ها؟ በርካይ፣ ኢንሻአላህ ረቢ ልሽፈይ። ها؟ ወዓመቸ ዳይደት እንተለት ሐዲ ምን ህላ ስሊና ምን ክለን ጠማዕ ለቡ። ረብል ዓለሚን ምራዱ ለሀቡ፣ ውተ ለጌሰት ዓደት እትለዩ፣ ወሸቁሉ ረቢ ልስደዩ። ወሊ ወልየ ለአስላማየ አልሐምዱሊላህ ምራዱ ለሀቡ፣ ውተ ለጌሰት ዓደት እትለዩ ኢንሻአላህ። በርካይ ሕውየ፣ ምን ወድ ሐራም ትክን ወዴከ? ህሙል እንተ ዲብ ጥልመት ዳወጠውካ? እለ ናይ ዮም ጎማትና ጎማ ሰብ ገጥ ረብዓት ተ። እሊ በርካይ ለዲቡ ጃርየት ለህሌት ኩልነ ነአምራ ወሓለቱ ምን ኦሮ ስትርት ኢኮን። በርካይ ምስኪናይ እትሊ ገርሀት እብ ለህበቱ ነብር። ዋዴ ክም ገብአ ድያድ መስከነ። ሕነ ለቀሪሙ እግል ነአምር ለዐል ወተሐት እምብል ህሌነ። ለቀሪሙ ክም ተአምረ ህዬ ከለሹም እድሪስ ሚ ክጥወት ነስኦ ዲቡ ምስል እግል ንርአያቱ። አዴ በርካይ ብዶሕ ደም ሰበት ጌሰ ምኑ ገሮቡ ሐዋን እለ። ሰደየት አትሐድዩ። ሕነ ህዬ በደን ትም እንዴ እንቤ ሰብ ምርወት ነአተቃብል፣ ክም ውላድ ረብዐት ሚ እግል ንስደዩ ክምሰል እንቀድር እግል ንድጋመ እባ ትላኬኮኩም። ዑመር፣ ባረከላ ፊኩም ወተሐክሞ ንበሮ እንሻላ። አሚን። እለ ሄነ አልአሚን፣ እሊ ኩሉ ሰዋልፍ ውላድ ረብዐት ቱ። ረብዐት ህዬ እግል እለ ትትሀዴ። ሰላም ዓለይኩም። ዓለይኩም ሰላም። በርካይ ኮት መየት? መርሐባ። ካይት መያ? መትመት ኮት መየት? ኮት መየት? ኪተት መየት? አልሐምዱሊላህ። በርካይ። አማኑ ተዓፈ። እንተ ቀሪም ይአመርከ ወሕነ ይሐደርነ ምስልከ። እሊ ኩሉ ማላት ሐቀ ሀበውከ ሚ ከሰከ አለሚን ትበል። እንተ እብ ደሐንከ ህሌከ፣ እግል እሎም ፈታንያም ወጤልመት እንደ አማንከ፣ ሰኔት ለወደ እግልከ ሸኬ። ዔብ። ሑብርት እትከ ምን ኢገብእ ሒሴን። ለአካንከ ግንዳይ ካርድ ዲብ ህሌኩ። እንቲ ትም በሊ። ምን አዳም ሐስቤኪ ክትትሃገይ ህሌኪ፣ እብ ሽቅል ሰብ ኢትእተይ። ደሐን ዐመት። እለ እተ ሸሙከ ለሀለው ሰበር ናይ ክልኢትና ተ። አንስ ወተብዐት ዐድ እብ ተማም እግል ተአብዴት። ፈጅር እለ ህግየ ሐሰት ገብአት ምን ገብእ፣ ምን ሓሪት ምን እግል ልባልሐካቱ። እለ እከ ፈትኖ እተ ለሀለው ህዬ እግል ልበረውካቱ። እንቲ ትም በሊ፣ ሕነ እሲት አምሰናክ ሀዴናኪ እንዲኢኮን፣ ቀብት ሰብ ጠብዕን ትትባጠሪ ወትትቃረሚ ምን እምብል በዲር ሽፍርነ ወኢአቴናኪ። ጎማት እሲት ወጅኒት ህዬ በዲር ራትዐት ኢኮን። ዐመቶ፣ እንቲ ወለትክዩ ዓቤክዩ። አነ እናሼቱ ወሸሪክ ሐያቼቱ። ሞቱ ኢየትደብር ወትገድፍ፣ ወሐዮቱ ኢየተአነብር። በርካይ። አዜ ሕነ ቀሪሙ ይሀለ እንዴ እምቤ ኢነአድም ምኑ። ቀሪም እትለ ዐድ ሀለ ምን ገብእ እግል ልትረከብ ቱ። አደበት ለሰደይት እንኮሁ ከም ገብእ ዲበ ሌጠ ህደጎ እግልነ። አነ አደ ምስልዬ ጠሊት ወሐምስ ሽግጥ ምን ሔሳስ ብዬ እኩም። ሰኒ ወዴከ አብዬ ሐሪራይ። ወአነ ህዬ ሽዋል እክል ህለ ጎዬ። በርከት ትግባእ። አነ ህዬ ሱከር ወቡን ወዘንጀቢል ባኬር። ሰኒ ወዴከ ጀማል። ደሐን ቱ። ምስልዬማ እግል ተዋብ ለትገብእ እግሉ ጠሊት ህሌት። ከላስ፣ አናማ ክማ ናይ በሺርማ ትግባእ እንዲኮን፣ ጠሊት ሐተ ብጎዬ። ሄር ትሌና። አናማ ክሞ መንሱር ቤላ ጠሊት ሐተ ምስልዬ ህሉ። በስ ኼር ቱ። እሊ ኼር ቱ። አደበት ለዲብን ናቅስ ለሰደይት ዲቡ እንከፎት ባጤሕ ዲበን ህደግ። በርካይ፣ አነ አዜ እግል ጎማት ማጣትከ ህሌኮ። እለ እሲትከ ኩሉ ርእሱ ኢሰምዕ፣ እሲት ሽፍር ኢኮኒኒ። እለ ጎማት ፈረጅ ወዓፋ እለ ንስማዕ። ማል ቦም፣ ፈጅር ዲብ መሕበር ዮም ወዱ እግልከ ወፈጅር ዲብ መሕበር ለአሰምዑ እግልከ። እሊ ገመል ምን ልዳበው እግልከ ምን ትነቅስ ምንከ። እሊ ገመል ፈጅር እብ ገበይ ረብዐት እግል ልምጠቱ። እለ ወድወ መስለኪ ወለትመት። አነ ክልኤ አካን ለፈርሀኒ እለ። እብለ አካን አልአሚን ኢንክሰር፣ ወእብለ አካን ህቶም ኢየጥለሙነ። ከክልኤ ከሳር ኢንክሰር፣ እለ አካን ኢየጠፈርል፣ ማሕበር ክሩማም ኢንግበእ። ህቶም ጎማትኩም እንደ በተኩም ጥንሑነ ቤለውነ፣ ከጌሰው ምን ኢነ ወእግል ልምጡና ቱ። አልአሚን ህዬ ወቀሪም ለገብእ ወቀሪም ለመጥእ። እብለ ውላድ ማል ለህይቡነ፣ ወእብለ ህዬ ምነ ቀሪምነ ማል ካልእነ። በደል መማነ ሀደር በዴ፣ እብለ ሐቅ ብነ ወፈት እንረክብ። ከላስ ሳምዕኪ ህሌኮ ወለትመት። በስ እለ ኒዴ ወሐቅነ ንሕዴ። ከላስ እለ ሐቀ ወዴከ ከረ ወደ ሓልከ ለልብሉካ ተስማዕ። ሑከ መንታይካ ቱ። ምን ግብእከ ልትገበእ ወምን መጣትከ ለመጥእ። ወለትገብእ ምስሉ ውደያ። አልአሚን ህዬ ወቀሪም ገብእ ወቀሪም ለመጥእ። ከላስ በስ እግል ኢትደጋጊመ እየ በስ ሳምዕኪ ህሌኮ። አነ እተ መሕበር እግል ኢትብደ ምንከ ፈርሀኮ። በስ አነ ላለ ኢትበዴ ምንዬ ግድም፣ አነ በስ አዜ ተዕባን ህሌኮ ቤት እግል ኢጊስ። መዓል ኬር። እሊ በርካይ እትሊ ቅሩባት ሽቅል እንደ ትፈረራ፣ ዕያሉ እግል ልስረፍ ኢቀድር፣ ወእዴሁ ህዬ ስብርት ህሌት። አዜ ሕነ እብ አግሩሽ ሚ እግል ንስደዩ ክምሰል እንቀድር ንትጋሜ። በሺር፣ ዲባ ስንዱቀ ረብዐት አክል ማል ብነ። ብዘሕ ኢኮን፣ ለሌታ ሀለ እግልነ። ውላድ ረብዐት አክል አዪ ቶም ወምን ከም ለአፍግሮ? ምስለ ንዱማም እግል ለአፍግሮ ለቀድሮ ሐሰብ ቀድረቶም ለአፍግሮ። ኸላስ ነፈር 5 ጅኔሕ እግል ንውዴ ዲቦም ቱ። አወል ሓለተ አዳም አሙረ እንዲኢኮን፣ አዳም ቅድረቱ ለሀብ። አማኑ ተ አልአሚን። ዎሮ ካይን አዳም ለመቃድሩ በንበን። ዎሮ ከቅድረቱ ኖሱ ለአምር። አነ ላኪን 5 ጅኔሕ ብዬ እኩም፣ ፈጅር ምጥኡኒ እግለ ሀይበኩም። አብዬ ሐሪራይ፣ እንተ እለ ዋዲ ለህሌከ ከፌከ። አዜ ህዬ ውላድ ረብዐት እግል ልሳዕዱካ ቶም። ላ፣ ላ። አነ ወያሲን ወከላ ናይ ረብዐት ሕነ። ምስል ረብዐት ሕሰቡነ፣ እንደፍዕ ላዝም። መንሱር፣ እትለን ሰለስ አምዔላት ምን ትትዐወቶ ግሩም፣ ወለሰረረታ ህዬ ምነ ሰንዱቅ ናይ ረብዐት አፍግሮ ሐረ ክም ረከብነ እንበልሱ። ኸላስ ኬር፣ አዜ አነ ወያሲን ናይነ አነ እግል ሀበኩም ታት። እንቱም ሄኒ እለ ለእለ ወዴክም ዐባይ ተ፣ ባረከ አላህ ፊኩም። እተ ሀይቦ ወእተ ሐክመ ንበሮ፣ ዕምርክም ልጠወል ወርዝቅክም ልብዛሕ እንሻአላህ። አሚን፣ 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 አሚን። ከረሻናት ሕድ አውሌና እንረፍዓና ምስል በርካ እግል ንውዓል ቱ ቤለያኒ። መን ተን ለክእነ ቤለያኪ? አረ ጀብሀረት ተን ለትከበተያኑ ብተን ቤለያኒ። ህተ ላቱ ምን ንዕመት ታሌ ድድነ ብግስት ህሌ። አዜ ህዬ ቅብላትነ እክል ነድም ህሌ። ምስለን ሀከ ወዓልኪ ስሩጊት ማ አፍሸልኪነ ካላስ። ስሩጊ፣ ጀብሀረት ነደመተኪ ሞ እምብል ዐልና። ነፈር እግል ለአምር አለቡ፣ ወዶልና እማና ይዕድር ሀባህን ይትበሀልና። ሐቃይ ትትከበታህን፣ አናመ ለወጥ ጥላክ ለጥሐን ኢኮን። የሀይ ስሩጊ፣ ኬን ወእንሰር ኢትበሊ፣ አው ምስልነ ግብኢ፣ አው ምስለን ተሐየቢ። አነ ምስልክን ህለየኮ። ላኪን አስክ አዳይት ለአዳምራ ወኢጃምዓነ። አዋልድ፣ ሕናመ ሖ ሰላሊ እንደ አፋጋርና እት ቤት ባርካ የውዕል። እለ እለ ይወዴነ ምን ገብኤኒ እግል ልሳሐቃ ዲብናቱ። ኸላስ፣ አነ እግል ፈረጅ ሑዬ ምነ አጣልከ ጠሊት አምጽእነ እንደ እምቤሉ በርካይ እግል ንዕደቱ። ሐኮ በድረያነ ህዬ ምግሳይ እግል ልክልአናቱ። ኸላስ አነ እትላ ይጣምሐን። በስ ኸላስ ይትጽንሕ እየ። ሐደገ። ሰላም ዐለይኩም። መርሐባ። ስሩጊት አዋልድ ጌሳያ? አዋልድ ጌሳያ። ከረሻነት እትላ ይተጥንሕያን ቤለየን። እንቲ ምስለን ገ ተባዕለት ሐደ ዐልኪ፣ ከም ጀውሀረት ምን ቤት እመ ፈግረት፣ ምን ቤት እምኪ እግል ትፍገሪ። አነ ምስል ትትራፍዐ ወትትከራ ለዐልክን፣ ምስል ህለየክን አምሰልኩ። ለሀይ በዲር ቱ፣ ዐድ ፍንጌሁ ከራመት ተሐረደት። ይማማም ወመልጣማም ቃውያም ሀለው። አነ ይህለየኮ እትክል። ምን እሊ ሽፍር ሰበብ እንደ ወዴክት ተሐየቢ። ዕጫየ እግል እትፈረር እየ። ጎማት ጣዕለ። ማሻአላህ፣ ከመይ ጌርኩም? ሸባ ህሌኩም? ሸር አለምነ። አልሐምዱሊላህ። ባርካይ። መርሐባ። ከመይ ህሌካ ሐቢቢ? አልሐምዱሊላህ፣ አልጭሮሽ። አልሐምዱሊላህ። ሸባህካ ማለት? ሸባህካ። ኢደ ከመይ ህሌካ ሐቢቢ? አልሐምዱሊላህ፣ አልጭሮሽ። ደሐን ህሌኮ ዲ። ኢደ ደሐን ህሌት፣ አልሐምዱሊላህ። አልሐምዱሊላህ፣ ሰናይ ሸባህካ። አልሐምዱሊላህ። ዮም አዋልድ ረብዐት አምዕል ሕዳሌነ ምስል በርካይ እግል ንውዓልቱ እንደ ቤለያ፣ እንደ ትከምከማ የለ እንትን ምስልከ እግል ወዓለ ማጥአትከ ህለ ሐቢቢ። ኪድ ትስረረን አዋልድ። በዲርማ መልዳባትኮ ሐቴ ግሱራት ምን ያዕለየ እምበል ፈትየን ለአቤን እየጥናሁ። አሚን ኢንሻአላህ። አዋልድ አቤን እትል ትገለበያ? ላ፣ ላ፣ እሊ ዋጅብናቱ። እንተ በስ ረቢ ልሽፌካ ኢንሻአላህ። አዋልድ፣ ሰኒ ትገሰያ እግልነ ቡን እግል ንስቴ። ገሰይ እንኮ ዘይክተለ ቡን ኖስ ንወዲ። ገሰይ። እሊ ናይ አምዕል ለአዋልድ ሕዳሌ ቱ ናይኩም አምዕል ሓሪት እነስአ። ኩሉ አፍሽነ እንደ ጠበጥነ ማጣት ሌነ ይኮኒ። ናይከ አምዕል ሓሪት እነስአ፣ ገሰይ እንተ ዲበ። ባረከላሁ ፊክን። አዛ ላኪን ዲብነ ሰበት ማጣት ህሌክን። ቡን ንስቴ ወንታጀክ ዲበ አዋልድ። ህታመ ምን ገብእ፣ ሕነ ቡን ስታት ሐረምነ እንዲኮ ወዳይ ተሐረምነ። እንቱ በስ ቃሪበ ኖሼ ጉዳይ ብልኪቱ። አሃ፣ ወዳይደት የህሌት ናይ መሕለቢ። ስከ ዶለ ምጠትክ እንዴ? ዐለ። እላቱ፣ ደሐን ትልወጣ። አሃ ጀውሀረ። ወለት ዐመር ህሚቱ ሰላም ምን ኢቴለነ ሐቢቢ። እንዴ ደሌኩ አመ ተቀጥብት ዲብኪ ተለ። በሪ። ኦዴና። በስከ ወባሰ ተረሳኪ ዋ፣ ዲብ ረብዐት እግል ልትሓከም ልትከይለለ ኢለ ወለነ። አሃ። ለሀይ ላቱ ጀውሀረት፣ ኖሰ ጆረት እጂ። ወአነ ሄኒ፣ አነ ሩሐቼ ከርአክ ወገዳምኪ። ከነ ወላ አመሰ ዲብ ነከከ ናክሸ ተኪ ተለ። እላቱ፣ እለ ምን ገብእ ጀውሀረት ወለቼ። እግል ኢትውሐጣ ወእግል ኢትገልግላ ሰን እንደ ወዴት ተሐጠጠ ሐሊብ። አይዋ፣ አምጠኪዮ? አረ በስ ቡና ወደ ትላካነ ታሪክ። ዓፈ። ባርካይ ወእሙ ጎማቶም በትከው። ዐቢ ጎማቶም በትከው ወምስልኩም ህሌነ ቤለው። ግሩሽ ተለይ በግሩሽ። አይዋ። ግሩሽ ኢትወዲ አይህሌ። ሃ? ማንካስ። አዜማ ግሩሽ እግል ሀበካቱ። ሃ? እግሉ ወእግሉመ እግል ክልኢቶም እግል ተሀቦም። በስ ንወዴካ ወከም ተለ ግሩሽ። ፈረጅ፣ ማላት ሀቦም። ላኪን ለማላት ኩሉ ምስል እግል ነሀቦም ጠላፊ። ሰሩ እግል ነሀቦም። ፈጅር ገለበው ዲብነ ምን ገብእ እግል ንበሎ። አማኑቱ ዘበር። አሃ። ሰረን ለሀቦም። ዓፈ። ባርካይ። እግል አልአሚን። አው ቃሪም ልግበእ እግልዬ፣ አው ቃሪምዬ ለሀበኒ። እንዴ ቤልካ ሽከዩ በሉ። አልአሚን ክምሰል ሸከዩ በርካይ፣ አልአሚን ምነ ኩርሲያ ረብዐት እግል ልክረዉ። ወክም ከረዉ፣ ሕነ እግለ ቀራመት ለጤም እግል። ኮይስ፣ ወአነ እግል ህጤት። ወእግል አብልዕት። አስክ አነ ህጣዬ እከልስ። እለ ምስጢርት። ምን አፉኩም ኢተአፍግርወ። ሰማዕከ? ፈገር። ወእንተ ለዕላናትከ ድድ አልአሚን መረ በርድ ሀለ። ዳሊ ህሌከ። አነ አዳም እደም ምኑ ክልኦት ጭንጫይ ምስል እብ ሐተ መጥላዕ ክም ኢፈግሮ ወዲክዎም። አምር ህሌከ። ወእንተ ህዬ እለ ሳት ሐይለት ለሀባ ሰበት ባጤከ ኢላት ልበቅነ ትብል ህሌከ። እምበል አፉከ ፈፍ ልብል ለሀለ፣ ለእሳትከ ታትቃርቦም ህሌት እንዲኮ ትፈናትዮም ይህሌትነ ኩሉ ኩሉ። በው፣ ኢደሌከ ወኢሰምዐከ። ማለ ምስል ክም ገሰው፣ ሀኒነት ምስል እንዴ ጸንሐው፣ ፍረትክ ገብአው ቤሉ። ከእንተ ሓድር ምስሎም ዐልከ። እንተ እብ ግሩሽ ምን ጠረዴ፣ ሕነ ድርጥ ነአትዐግብ ወትቃበቶም ዕንታትነ ወታትና ከበር ለሀይበነ ህላ። ረቢ ሸርከ ለክላም ናስ ቀሊል እንተ። ላ፣ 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 አይዋ፣ እናት ሸغል። ሰላም ዐለይኩም። ዳይታት ሕልብዬ። አሰናይኪ። አሰናይ አምዒትኪ በርደ ወውላድኪመ አሰናይ እብ ሰላመቱ ተሐረድከ አቅበለ ሕልብዬ። ኮህሌኪ። ዮም አዋልድ ረብዐት አምዕል ሕዳሌሀ እንተ ሕልብዬ። ከአምዕል ሕዳሌና ምስል በርካይ እግል ንውዓል እንዴ ቤለያ፣ እትለ ቤት በርካይ ዲበ ሐልፋት ሀለ። ክእንቲመ ቅነጤነ ሰላም ትቤለን ወምስልነ ትውዕሊ። ሰብ ቤት ናርሓምኩም ህለው ምስሎም ትታጆ ከናዲ ሽውየ ንየተ ትዋዴት ህሌኩ። ሄየ። ከሕነ ሕሬመት ኩሉ ለዕያል መጥአነ እንዲኮን ዲብ ዐድ በርካይ ሌጠ ኢመጥአነ። ወሕሙም ይሄነ ምስል አዳም ለሐይስ እግልኮ ቅነጤነ ምስልነ ተሃጀኪ። አና ደቅንጠት ለብእቼ ኖስኩን ተሃጀካ። እላቱ። መቸሮሻን ሐልቸ ዳደት መጥኢ ህለ። ሐልክ ዳደት ኖሰ ተአምር ጀውሀረ። በዲርመ እግልዬ ማጣት ምን ገብአ፣ ሰላም እንደ ኢልብላኒ ግልሙ ሐልፋይ እንደ ትቤ፣ አቤት እዬ፣ ሽቁልክን ውዳይ ኖሰ ተአምር ገዳምኪ። ሐልቸ ዳደት፣ ሚ ቲ መጠክናና፣ ወስሩጊት እሱላመ ምን ዐልና ጌሰ። ናት ሕምተ ለኢኮ ለማዕጠለት የሰለተክን። ክነ ኢትበሊነ ሐልቶ፣ ናይ ሕማምክን ወስኪ ተአምሪ። ሕነ እግል ሐምያት ወድድያት ኢመጠና፣ እግል ህጅክ ወሰሓቅ መጠናክን እንዲኮን። አናዲ ሕምት አልኮ፣ ስሩጊት ትትገደል ገይሰ። እላ ድበይ ለአበልሶታ፣ እብ ርሕ ልደባዕ ውል ኢለአፈግር ቤሎ። ምትበይ? ሐተ ብልት ኢሌኮና። ጊስ፣ ጊስ። ደሐን ቱ። ከደ እንተ ልእሉ ሻከ ህሌከ፣ አምሩ ህሌከ? ፋርጉ ህሌኩ፣ አበ ረብዐት ናየ ዐድ ከምሰልቱ አምሩ ህሌኩ። ካብ ረብዐት እብለ እንተ ትብለ ለህሌከ ቀላል ልሸኬ? ሹም፣ አብ ረብዐት ኢልሸኬ? በሸርጥ ኢኮን ሐቆ ቃልጠ ሆይ ልሸኬ። ላኪን ሻሁድ ብከ? ሳብተት አነ እንደ አስበትኮቱ ሻኩ ህሌኩ። ከእደ እሊ መውዱዕ ልቡ ሻኩ ህሌከ ሰኒ ፍጣኑ። ፈጅር ክም ሐርብ ፍራይ ፍቱሕ እግል ኢትግባእ ሰኒ ፍጣን ከትሃጌ። አነ ቄትላዬ ህቱ ቱ። እብ ከአፎ? ምን ከደን እንደ ዐይር መርሐርየ ለዐለ ህቱ ቱ። እተ ሐንገልዬ ሞረ ደብጤኒ። ወሐኮሀ ሐቴ ኢደሌኩ። አሰባህ አርወሐቼ ዲበ ቤት ህመዳይ ርኤክወ። ወአድ ህመዳይ ምን አብጽሔካቱ? ህቱ ቱ ልብሉኒ፣ ላኪን አነ ኢደሌኮ። ቀደም እለ እንተ ወህቱ አከይ ማቅርሕ ዐለ እግልኩም? ላ፣ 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 ሹም። አነ ሐተ ለብየ ጎሩ፣ ላኪን ለህቱ ልለብዩ ኢደላን። ደሐን ቱ፣ ጋሪትከ ሳምዓመ ህሌነ። ዕለት እግል ንውዴ እግላቱ፣ ወህቱመ እግል ነአስእሉ ቱ። አዜ እንተ ደሐን ወዐል። አ መንሱር፣ ሰዳይት ናይ ዐድ በርካይ ሚ ወዴኩም? ወላሂ ናትፋግሩ ሌና። አልሐምዱሊላህ ይሰኒ ገይስ ክናል። ኢትትአከሮ፣ ኢትትአከሮ ሽፈጎ። ለዓድ ሓለቱ ተአምሮ። አይዋ፣ አይዋ፣ ተአከር። መሳዕደት ገብእ እግሎም። ለዓድ ሓለቱ ተአምሮ። عليكم السلام ورحمة الله። አሚር። አልሐምዱሊላህ። ተማም፣ ማሻአላህ። አልሐምዱሊላህ። ማሻአላህ። አላህ ኸይር። አላሚን፣ አስርካ ዋድለ ቆሰ ቃድ ምስል ቀናት። ሚቱ ደሐን? ላላ ደሐንቱ። ሹም ወሼካይ ጊስ ከበለሚን መጠነ ቤለውኒ ወካን ሐደ ማጥሌ ኮንሰር። ሚቱ ዓድ ደሐን ላ? ዓድ በደዋ በኪት ዓድ ላት ሐተ ሸረ ለባህም ደሉ። አና ለም። ደሐንቱ? ደሐንቱ አነ ግልድ ለየምቱ። እንቱም አመት ንዋይኩም ውደው። ወይ ጀማል። ስምዓኒ ጀማል፣ እለ ዐድ እለ ደሐኑት አላሚ ምላካ? ወላሂ አነ አምር የለኮ ሻኪያሙ ግዲ በፈር የለ። በርካይ ልጅ ከይ ፈራካ? በርካይ በዓል ሚቱ። በዓል ሴመ እኮ በርካይ። ላኪን ለጀማዓቱ እገለ ምን ሽከይ ግዲ በሉ ፈር የለ እኮ። እላ ምን ገብኒ ጊስ ንዓሪ። ላ፣ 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 ላ። ወላሂ ምሽከት ለበሹም ወሼካይ ተቢኮ ሎኪያም ለው። ለንዋይነ ለሱራት ናብታነ ዋሕረ እንደልዮም። እንተ ምሽከት ለበሱ ቀሴ። ሰላም ዓለይኩም። ወዓለይኩም ሰላም ወረሕመቱላህ። ቀደም በሉ፣ ተፈደሉ። መርሐባ፣ መርሐባ። መርሐባ፣ መርሐባ። ወለይኩም። አልሐምዱሊላህ። ወለይኩም። ሼካይ። ወለይኩም። አልሐምዱሊላህ። ተማም። ሰላም አሚን ናተ። ወለይኩም። ሰላም ዓለይኩም። መርሐባ በለሚ። መርሐባ ወለይኩም። ሀያ በካይ። ወለይኩም። ሪሓት። መርሐባ። ገሰው። ወለይኩም። አልሐምዱሊላህ። ሼካይ፣ ሆያ መለይኩም። አልሐምዱሊላህ፣ ረቢ በፈድሉ። ተማም፣ አልሐምዱሊላህ። እሊ ትልአሚን ምጻሙ ሌና። በርካይ ሻኪ ከለግድ። በርካይ? አይዋ። ግሌ። አይዋ፣ እግልካ። ምን ደቤለ? አልአሚን፣ ሕና አወል ስያማ ዲብካ፣ ሕና ወአዜማ የንስያ ዲብካ። ላኪን ህቶ አው ቀሪም ልግበእ እግልየ፣ አውመ ቀሪም ለአምጢ እግልየ ቤለ። ግሌ? አይወ እግልካ። ሐረ ሀዬ ዲብ አዳምየ ወርሕየ ወንዋየ መደረት እግል ኢለአምጽእ ሽሮጥ ምንየ እብህል ሰበት ሀለ፣ እብሊ ሰበብ እሊ እንተ ምስልነ እግል ትጽናሕ ቱ። አሼከ፣ እንታይ ኮል ህግያ? አይዋ፣ ታተ ሹም አልአሚን፣ ህቲ ግድም ብህላላ። ሕና ላኪን እግል ሰላመትካ ወሰላመት ተዐድ እግል ደሕነት ኩል እንደ ቤልና እንሰር ግጥጥናሕ ብላም ሌና ሕና። ውላድ፣ ሰላም ዓለይኩም። መርሐባ፣ ዓለይኩም ሰላም ወረሕመቱላህ። መርሐባ። ወለይኩም በካይት። መርሐባ። ሰላልኩም እንቱም አነ ይሬኮኩም፣ ኩም እናህደው ይላል። ላ፣ ማ ተሐዳርክ። ና፣ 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 መጠን ብለ፣ ብለ። ገሰ ደሐን እንተ። ተከን ከንተ። ብለ መጠን። ብለ ገሰ። እንሰርቅ በስ። ወዴከ። ዮም ሰን ወዴኮ ሰን ረይሐኩም እለኩም። ምነ ኔዋት ለናይ ሹም እድሪስ። ክመ ነዊዳይ ለፈድኢ ምን ክርክሩ። እተ አብያት አቴኩ ከአብያት ልውጁም እትሌኮ። ኢየአቴ ወኢፈግር ዋዱ ከለ። ያ ሰላም፣ ያ ሰላም። ኢለአቴ ወኢፈግር ወዴካ። ኢለአቴ ወኢፈግር ዋዱ ላጆም ኩት ላብያት። ያ ሰን ራይሐከነ። ተማም፣ ተማም። ሕናማ ከማ ለራይሐከነ እግን ራይሐካቱ። ለረአሱ እንዴ ለአሸትሩ። ሃ? ፍላም እንጃሕት እቡ እግልነ ለዓጥዩ እግልካቱ። ኧረ ሰናይ፣ ሰን ትወዲ ይሌክ። ግን ራይሐከ ምናቱ። አደኖ ስኩት ለለ ራይሐከነ። እለ ሐሊብ ትሪህ ሌካ። ሐድ ረንደ ፈልሕ ኩሩ ያለ። እባ ሐፋነቱ። በስ ብለስ እትከ ጅወ ለፍላሕ እግል። አለ ጀበናትማ። ዕለምናይ። ፍጃን ብጎካ? ፍጃን ሰና። ፍጃን በሩግ ያስ ባያገብ። ሀበኒ ትያሪ። ላማ ጀበናት። እባ ራእሳት። እምበል ሴ ኦረሳት ያምና ያለ። እዛ ከተቴካ ወና ወልቀላ። አለ፣ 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 አለ። እንተ ዓፋ። አይዋ። ላጣል እንደ ጊስካ። ምና ጣል ነገለት ሕውስ። ረባዕ እንደገና ከለ እንዳሕረትካ ጠብሃ ክተ ድካን ዓሬና። አብሽር። ወአፈተ ቤቲና በሽላ። እሲታይ ደም ለርሀት ለአትፋተነው ወቅነ ወደው ልብላና ለጋጥያፍ አትወት። እስከ አደት ቤት ስጋ ግን አትባስል። ኩሉ ኩሉ ይገብእ። እንደ ጠባሕካ ተደካን አሬና ባቤለከ ተደካን አሬና። እልም አባይ እሊ ላሊ ምድር እስክ ቄጣቱ ትሰበር ረፍዕ ዐለ ክነ ወዲ አዴ። ለሙ ሰሜት ለአምረ ጀውሀረት ሕጂ። እንዴ ኮን ኩሉ ረፍዕ ዐላ ክነ እኪድ ግሊደዩ። ረቢ ሰኔትነ ምን ረቢ ሊደ። አከይ ገነሕ እሊ። ሰኒ ማርሲያ። መርሓሽ። እሊ ብንሰምዕ ሌና አማን ተወል። አማን። አነ ልቤ ደፍደፍ ብልለ በስ ዮም ላለ አነ በስ ይትመይ። ጀውሀረት ሕጂ። አልአሚን ሙፈርሀኩቱ። ምስል ሹም እድሪስ እንዳሃለ ሐበት ይገብእ። አምረት ይሌኮ ምነ ዶላ በርካይ ሸከዩ ሰምዐክዋ። በስ ለሓለት ዲበ ክሪት ሌኮ ይደልያ። አባይ ለከብድ ሌክ ጀውሀር። እለ ናይ አልአሚን ምን ገብእ እግልኪ ኮኖስ እግልናመ ራብሸትነ። ወሐሬ ኖስ እብ አማን ወአምን ምንቱ እብ ሐሰት ወከያነት ለወድው እሉ። ልብየ ደፍደፍ ልብል ምንየነ፣ ወለገሮብየ ተሐደነ ምንየ፣ ነክል ገብእ ምንየነ፣ ወለሕልቅምየ ነሽፈሻነ። አባይኪ ጀውሀረት። አባይኪ ጀውሀረት፣ አባይኪ። ፍቲ ብርትት ኢኮን እግለ ለኢለአምራ፣ እጅክ ወሰሓቅ ወራሐት ለአመስለ፣ ወፍቲ ኮናት አፍልብ ተለፈታይ ለአፈግረ፣ ወፍቲ ግስመት ምን ረቢታ ይትበድለ ወይትቀይረ ቤለው እንዲኮን፣ ኩልናመ ሻምና ናተዕብልልን። አነ በስ ዮም ላሊ ይትመይ። እትለ ላሊ አለሚን ያብጣሕኩኒ ምን ገብእ ይትመይ። በዲርማ ምን ፈታይከ ትደገግ አባይከ ረቢ ቀርእ እንደብሉ። ደሐን ትቤሌኒ ይኩን። አነ ሐኮት ጋይሰ ሌክን ምንክን ተተርፍ ሐበት ጠለብዬ። በስ ምስልክን ግልጊስቱ። እንተ ያካን ገይሰ ንዕም። እንቲ ፈጊር ያለብክ። ግያስ ጋ ምን ገብእ አነ ወነጃት እንገይስ። ወብጋጥ ነሰባሕ ናርስ ወንገይስ። ሻነት ሕጂ። አነ ወጀማል ለሰኔት ለአብጥሔነ አልአሚን። ዮም አልአሚን ዲብ ስጅን ምን ዊዲ እንቱ፣ አነ እትለ እግል እመዬ እለ ላቱ ኢትገብእ፣ አነ በስ ምስልክን ነአምር ግጊስቱ። አለ ላቱ ኩለ ለአምር። ላኪን አዜ ምስልነ ይገይስ። አነ በስ ምስልክን ግጊስቱ ምንክን ተተርፍ ሐበት። ግያስ ልቡል አለብክ። ሰላም አለይኩም። መርሐባ። ከይፍ ሰላም። መርሐባ ጀማል። አኽባር አልአሚን ምን ታይባን? አልአሚን ኸይር አላ። ሹም እድሪስ ዮም ባይኬ እግል ትመዬ ትቤሌን። ሰኔት እግል ሐዋን ጤሳ ይሐድገከ ወሰኔት እግል ሰኒ ዲመ ተአሸነከ። አልአሚን ሰኔት እግል ቅዩር ወደየ። ቅዩር ሌጠ ትበ ጀማል። እግል ቅዩር ወሐዋን ወናጥል እግል ወደየ። አልአሚን ለተስትህሊ ዐለ። አድ ሕነ እግል ንጌስ እምብል። አድ ገይሰት። ቤት ሹም እድሪስ እግል ንጌስ። ምግቱ ዳት ገይሰ። አልአሚን እግል ንግና። አን ፈጅር አው ህቱ መጣክነ ወንትን ገይሰ ወዴ ድላሊ ትትመየ። አዴ ይጊስኮ ምን ገብእ ሕየይት እት አነ ይትመየ ትብል ጀውሀረት። ወሕነ ህን በና ይነዳ። ግነት ለያቱ። እንተ በስ ለእሲትከ እግለ ክራዕ ምኒ። እንተ ነሁ ጌስክን ህተ ምን ጀውሀረት ምን ትብርግት ትትረፍቱ። ሹም እድሪስ ሄን ምስል አልአሚን ግን ተሃጀክቱም ቤናው ዮም አና ወአልአሚን ህጅክ ብና ዋላጡን በስ ቤሌና ወደላሉ ማቴና የክት ጊሰ። ላ ትቅድም ሕና ንየትና ግያስ ዐለ። ላ ላ በስ ማየ ፈጅር ኢንሻአላህ ፈጅር ኩና ሕበር እንገይሱ ኸይር ትግባ። መርሐባ። አብየ ሼካይ፣ አና ለቅዴኬ ወቅዴት አልአሚን ኮሆ ወዴኮ። አና ህቱቱ ቀትላየ። ቀሪም ልግበየ ያ ቀሪም ለምጥየ። በርከ፣ እለ ቀድየት ግድም ቀድየትከ ይኮኒን፣ ቀድየት ዐድ ገብአት። ወሐሬመ ሕነ ወሹም እንተ ትገሴነ ምስለ ዐድ እንደ ጋነ ግንረአያቱ፣ ወሐረ ግነስለካቱ፣ እንተ በስ ቀድየትከ ይኮን። ከግድም አነ አብ ረብዐት ቱነት የልኩም ሐቅየ እግል ኢልብደ ፈርሌኩም። አደ ካይን ቃኑን አብ ረብዐት ይልብል ወድ ራብዐት። እንተ ለቀድየት በስ እግል ነሕደገ፣ እግል ነሕደገ እምቤለ። ሰላም ዓለይኩም። መርሐባ ዓለይኩም አሰላም። መርሐባ መንሱር። በርካይ። ቆሌ። አቡዬ ሼካይ። መርሐባ። አልአሚን ሚታ ጀሪመቱ? ማሌ ምና ረእሳ ንዋይ ነስአኩም። ተማም። እሊ በርካይ ያ ቀሪም ልግበእ እግልዬ፣ ያ ቀሪም ለምጠኒ። ሐቅ ብዬ፣ ሐቅዬ አፍግሮ ምኑ ልብል ሀለ። ሚ፣ ህቱ ቱ ቄትለያ ልብላ ወላ ሚ ተ? እሊ በርካይ ቱ። በርካይ። አልአሚን ሚ ጀሪመት ዋድላ? ሐቅከ ኢትንሳእ ምኑ ትብለኒ እንተ? ሐቅ ብዕድ ብካ ሌካ ወላ ሐቅ ለሕና ነአምሩ ቱ? እንተ ተአምሩ ምንጋ ሐቅዬ ወኢተፈግሩ። ስምዐኒ በርካይ። ለሐቅ ለሕና ነአምሩ ሐቆ ገአ ሕፍረት ምና ኢትፈግር እታ እግል ትእቴ። ትሰምዐኒ ሌካ? ወላ ህግያከ ፈጅር እግል ትደከራ ቱ። ሕፍረት? አይዋ። ስማዕ አብየ ሼካይ። ሻዲ ብዬ። ሰማዕ አለማ። ዋፍየ ሰማዕ ሌካ። ይኸው፣ ይኸው፣ ወደ ስምዑኒ። እሊ ቀድየት ቀድየትኩም ኢኮ። እንቱም በስ ኦሮት ከላት ሐጠጥል ብጣ። መንሱር እንተ ንዋይከ አረ። እለ ቀድየት ቀድየት ዐድ ስልመታት። ደሐንቱ በርካይ። አልአሚን እግሉ ሻክም ንህሌካ ገነት ርኤቱ። ኢዴሁ ላይ ዐለትኒ። ምግልቲ ደግል ሬካ። السلام عليكم. وعليكم السلام. مرحبا، مرحبا، مرحبا فرج. كيف ولكم؟ بزعمة. مرحبا. مرحبا. مرحبا يا فرج. بخير؟ الحمد لله. سلامتك. الحمد لله. ما شاء الله، ما شاء الله، ما شاء الله. السلام عليكم. الحمد لله. بخير انتم؟ ما شاء الله. ሰላም። አነ መ ድካን ቡን ሐጎ ህሌኮ። አደ ቡን ግን ኢኮ፣ ኢኮ። ቡን ኢቱዴ። ቡን ኢቱዴ። አነ በስ ሻፍግ ህሌኮ። ድካኛ ቡን ሐድግ ህሌኮ። በስ። አደ አኽባር አልአሚን ሰማዕክዮ? ኢሰማዕኮ፣ ከበሩ ልእከ። ወእግል እስምዖ ማይ ሐደ። በርካይ፣ አልአሚን ቴጣየ ወአልአሚን ተለጤትላይ እንዴ ቤላ፣ ተደፈረ ሻውካን። ፋርስ፣ ከብጥ ትብረድ። ክም ዐቱል እንደ ርእሱ ራፍዕ አስቀረጥቲ ትብለኒ። ኖ ኬን ትእክእሉ። ኖሱ፣ አስክ ሸለትት ብደውር ወተውሊደቱ ልትዓሱዶ። ምን ርእሱ ኩሉ ርእሱ ኢትትከረም። ያ ለአለ ምን እለ ልትፈርቃቅ መስለኪ? አልአሚን አድሐነዩ። አልአሚን ቱ ለእተ መዛርያይ ሐምጸዩ። አምበለ ገና ወሪያ ፈዐል ብልብል አለ አዳም። አልአሚን ቱ ለቀየትላየ ወአልአሚን ቱ ለዴብጣየ እንዴ ቤላ። እቱ ላፈር ሸክል። አቱ ትልክ ወደይ ትበል። አበቱ። እተ ቀንበት እንደ ጣናዩ። ግርድም እንደ ወደዩ። ድውሩር እንቱ ወደሙ ጅናናት እንደ ለወደ። እተ መዛርያይ ረፋይ። ክማ ሐተ ኢወደ እት ብዕድ እግል ልዳክኩ። እተ እንተ ለመዛብያ አምጠዩ። እለ ኖስ አዳም ኢኮን፣ ሸይጣን ኢወደ። ሸይጣን ኢወደ። ህቱ ኖሱ። ክለ ሸይጣን ሰብዕ ዶል ዓጥፍ እቱት። አበላ። ከም ወደዩ እኪት ለበርካይ ረክባት ትርከቦ። ጀውሀረት ይሀሌት? ጀውሀረት ዮም ሐልተ ተጋይሰት ህሌት ትገደል። ለረአሳ ብሐት ምዕል ተሚም አባሻኩ። በስ። እግል ክልኤ ወሰለስ። ለእስኪ ግልመት በርቢሪ ቤለ ለህልያይ። ለገበት ታማ። ታማ ለመሰለ ገበት። ዶል ግሬን ታርፍ ሀላ። ወዶል ጭድቅ እንደ ትብል። እተም ሆል ኖስ ልገራስ አናሻክ። እታ እግል ህዳይ ገለ ሻወርክያ? ወለት ህዬ እግል ህዳይ ምን ሸውራሻ? አደ አነ እግል አስእለካ። እንተ ሕጣይከ ውዴ። አነ ሓለ ሸካን ሃይባምካ ተሌና። ምናተ እለ ዐድ ቦዳይ ኩሉ ርእሱ እግል ልስምዖ ኣለዎ። ወለአትነ ከልአታና እንደ ቤለው ረሕመቶም ራፍዓ ምና ኣሎ። በስ። አደ እለ ዐድ ኩሉ ርእሱ እግል ለአምሮ ኣለዎ። ኸላስ። አይዋ። ኸላስ። እለ ህግየ ሰኒ። አይዋ። በስ አነ እለ ቴልከ እግል ኡቴት፣ በስ ሕጣየ እግል ኡቴት። ማተ ግድም ጊስኩ። ሰለም። ደሐን ንትርኤ።